କରୁଛନ୍ ଯେନ୍ତା ଫରେନ୍ ପଠାଲା ଲେଖେ। ଯେନ୍ତା ମୋର୍ ପୁଅ ଫରେନ୍ ଯାଉଛେ ଆମେରିକା, 2-4 ବର୍ଷ ନାଇଁ ଆସେ, ହେନ୍ତା ବାଁ ବାଁ କରୁଛନ୍। ଆମକୁ ଘରୁ ପଠାଲା ବେଲେ 2 ଲାତ ଦେଇକରି ପଠଉଥିଲେ, ଯା ସ୍କୁଲ ଯା, ମରୁଛେ। ଏନ୍ତା ପଢ଼ିଥିଲୁ ଆମେ। ଇହାଚିନ୍ର ଜମାନାକେ ଦେଖଲେ ଆଜ୍ଞା, ଆଗ ଲେଖା ହଉଥିଲା ମନ୍ଦିରରେ "Switch off your mobile phone", ତାରପରେ ଲେଖା ହେଲା "ମୋବାଇଲ ସାଇଲେଣ୍ଟ ରଖନ୍ତୁ"। ଇହାଚିନ୍ ଲେଖା ହଉଛେ ଭଗବାନ ସାଙ୍ଗେ ସେଲଫି ନେବ ବୋଲେ 101 ଟଙ୍କା। ଆଜ୍ଞା, ମୋବାଇଲ ଗୁଟେ ଏନ୍ତା ଜିନିଷ ହେ, ଆଗ ଲୋକ ବେଟା ପାଇବାର ଲାଗି ପୂଜା କରୁଥିଲେ, ଇହାଚିନ୍ ମୋବାଇଲ ଡାଟା ପାଇବାର ଲାଗି ପୂଜା କରୁଛନ୍। ଇ ଏଣ୍ଡ୍ରଏଡ ରାତିର୍ ଯଦି 1 ବଜେ ଜଣକର ଚାର୍ଜ ସରି ଯାଇଛେ, ଆଉ ଚାର୍ଜର ନାଇନ ତାର ପାଖେ, ଏନ୍ତା ଟେନସନରେ ସେ ସକାଲ ପାହା ତକ ରହବା, ଯେନ୍ତା କି ତାର ବୁଆ ମରି ଯାଇଛେ, ଇ ହିସାବେ ରହବା। ଆଉ ଗୁଟେ କଥା ହେଲା, ମୋବାଇଲରେ ଯଦି ବାଲାନ୍ସ ସରିଗଲା, କାହାର ସାଙ୍ଗେ କଥା ଲାଗୁଛ, ରାତି ସରି ଯାଇଛେ ଆଉ ରିଚାର୍ଜ କରି ନାଇଁ ହେ, ବେଲେ ସେ ଭାବବା ଏତେ ଟେନସନ ସେ, ଯେନ୍ତା କି ଯାହାର ସାଙ୍ଗେ କଥା ଲାଗୁଥିଲା ସକାଲେ ସେ ଆଉ ନି ଥାଏ, ମରି ଯାଇଥିବା। ଜମାନା ଯେନ୍ ହିସାବରେ ବଦଲୁଛେ, ସେ ହିସାବରେ ମନୁଷ ବି ବଦଲୁଛନ୍। ସିରିୟସ କଥା, ଆଗ ଆଜ୍ଞା ଘର ବାଟ ମୁହଁେ ଲେଖା ହଉଥିଲା "ସ୍ୱାଗତମ", ବଡ଼େ ବଡ଼େ କରିକି "ସ୍ୱାଗତମ" ଲେଖା ହଉଥିଲା। କିଛି ଦିନ ପରେ ଲେଖିଲେ ଆଜ୍ଞା "ଗେଟ୍ ବନ୍ଦ ରଖନ୍ତୁ"। ଇହାଚିନ୍ ଲେଖୁଛନ୍ "କୁକୁର ପ୍ରତି ସାବଧାନ"। ବେଲେ ଇ ହିସାବେ ଚେଞ୍ଜିଂଟା ଚାଲିଛେ ଦୁନିଆ। ଆଗ ଆମେ ହାଫ ପ୍ୟାଣ୍ଟ ପିନ୍ଧିକିରି ଗୁଟିଏ ଆଡ଼େ ଡୋର ଲାଗିଥିବା, ଆର ଆଡ଼େ ଟେଙ୍ଗା ହାତେ ଧରିକିରି ସ୍କୁଲକେ ପଢ଼ି ଯାଉଥିଲୁ। ଇହାଚିନ୍ 3 କ୍ଲାସ ଫୁଲ ପ୍ୟାଣ୍ଟ ସାର୍ଟ ନାଇଁ ହେଲେ ଛୁଆମାନେ ପଢ଼ି ନାଇଁ ଯିବାର। ଆଉ ବେକେ ଫେର୍ ଗୁଟେ ଗୁଟେ ରସି ଘୁରେଇ ହଉଛନ୍। ସେଟା ତ ଆମର ବେଲେ ନି ଥାଇ ନା, ତ ଆମର ବେଲେ ଯେନ୍ ହିସାବେ ପିଟୁଥିଲେ ଆମେ ଖସରି ପାରୁଥିଲୁ। ଇହାଚିନ୍ ଆମକୁ ଯଦି ସେ ରସି ଲଗେଇକିରି ପିଟୁଥିଲେ ବେଲେ କୁକୁର ଲେଖେ ପିଟୁଥିଲେ, ଧରି ଦୌଡ଼ ଦୌଡ଼ ମାରୁଥିଲେ। ତ ଡେଭଲପମେଣ୍ଟ ଚାଲିଛେ ଆଜ୍ଞା। ମୋବାଇଲ ତ ସମକୁ ଖାଇଲା। ଯଦି ଘରେ ମୋବାଇଲ ଖରାପ ହେଇଗଲା ତ କହେବେ ଛୁଆ ଖରାପ କରିଦେଲା, ଆଉ ଯଦି ଛୁଆ ଖରାପ ହେଇଗଲା ବେଲେ କହେବେ ମୋବାଇଲ ଖରାପ କରିଦେଲା। ଇଟା ହିଁ ଡେଭଲପମେଣ୍ଟ ହେ। ତ ଆଜ୍ଞା, ମୁଇଁ ବି ଏନ୍ତେ 7 ବରଷ ଫେଲ୍ ହେଲି ନା, ଫିର୍ ବି ଭାବୁଛେଁ ଆଉ 2-3 ବରଷ ଏଥି ପଢ଼ି ପକାମି, ତାରପରେ ଡାଇରେକ୍ଟ ବିହା ହେମି ବୋଲି ଭାବୁଛେଁ। ତ ମୁଇଁ ଗୁଟେ ଟିଉସନ ମାଷ୍ଟରଟେ ଅଛନ୍ ମୋର୍ ଆଜ୍ଞା, ବନେ ଲେଟ୍ ଲେଟ୍ରେ ଆଇଲେ। ଇଟା ଆମର ମାଷ୍ଟର, ଖାଲି ହେ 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 ଛଡ଼ା କିଛି ନାଇଁ ଜାନି ଆଜ୍ଞା। ଚଲବା, କେନ ଫୁଟପାଥରୁ ଘିନଲାଟା। ଏ ବାବୁ। ହାଁ? ମାଷ୍ଟର। ମାଷ୍ଟର।